ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܒܚܙܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܚܕ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܕܐܗܐ ܕܪܫܐ ܝܠܗ ܟܡܝܘܝܬ̈ܐ ܥܣܝܪ̈ܝܐ ܘܬܘܩܠܝܬ̈ܐ. ܟܡܝܘܝܬ̈ܐ ܥܣܝܪ̈ܝܐ ܘܬܘܩܠܝܬ̈ܐ. ܦܐܬܐ ܕ46 ܝܠܗ ܦܣܘܩܐ ܕܬܪܝ، ܦܐܬܐ ܕ46. ܝܠܘܦ̈ܢ ܚܒܝܒ̈ܐ، ܕܪܣܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܟܡܝܘܝܬ̈ܐ ܘܫܩܠ ܗܘܐ ܠܢ ܟܡܝܘܬܐ ܡܢܝܢܝܬܐ، ܐܡܝܪ ܗܘܐ ܠܢ ܟܡܝܘܬܐ ܡܢܝܢܝܬܐ ܚܒܫܐ ܠܡܢܝܢܐ، ܘܡܢܗ ܡܢ ܕܪܡܙܐ ܕܥܡܠܝܬܐ، ܘܫܩܠ ܗܘܐ ܠܢ ܟܡܝܘܬܐ ܓܒܪܝܬܐ، ܟܡܝܘܬܐ ܓܒܪܝܬܐ ܚܒܫܐ ܠܡܢܝܢܐ، ܘܥܡܠܝܬܐ ܐܢ ܕܝܠܗ ܥܘܦܦܐ، ܐܢ ܕܝܠܗ ܟܘܢܫܐ، ܘܡܢܗ ܡܢ ܕܝܗ ܝܠܗ ܡܫܚܠܦܢܐ. ܐܝܓܗ ܐܡܝܪ ܗܘܐ ܠܢ ܝܠܗ ܟܡܝܘܬܐ ܓܒܪܝܬܐ. ܚܪܬܐ ܐܬܐ ܗܘܐ ܠܢ ܡܢܝܢܐ ܥܣܝܪܝܐ، ܟܘܢܫܐ ܘܒܘܨܪܐ ܘܦܠܝܓܘܬܐ ܘܥܘܦܦܐ. ܓܘ ܕܐܗܐ ܕܪܫܐ ܒܫܩܠܚ ܟܡܝܘܝܬ̈ܐ ܥܣܝܪ̈ܝܐ ܬܘܩܠܝܬ̈ܐ. ܟܡܝܘܝܬ̈ܐ ܥܣܝܪ̈ܝܐ ܬܘܩܠܝܬ̈ܐ. ܡܘܕܝ ܒܝܠܦܚ ܡܢ ܕܐܗܐ ܡܠܘܐܐ؟ ܒܐܡܪܐ ܝܠܗ ܕܐܟܝ ܒܬ ܡܫܟܚܬ ܫܘܝܘܬܐ ܕܟܡܝܘܬܐ ܘܒܫܪܬ ܬܩܘܠܬܐ ܒܚܒܫܐ ܡܢܝܢܐ ܥܣܝܪܝܐ. ܝܥܢܝ ܐܢ ܐܝܬܠܢ ܟܡܝܘܝܬ̈ܐ ܥܣܝܪ̈ܝܐ ܘܬܘܩܠܝܬ̈ܐ ܥܣܝܪ̈ܝܐ، ܕܐܟܝ ܡܦܠܛܚ ܫܘܝܘܬܐ ܕܐܢܝ ܬܘܩܠܝܬ̈ܐ؟ ܡܫܪܚ. ܛܘܦܣܐ ܩܕܡܝܐ. ܐܝܬܠܢ ܫܪܝ ܠܬܩܘܠܬܐ. ܢܘܢ ܦܠܚ 6، ܫܘܐ 0، ܡܢܝܢܐ 26. ܪܢܝܐܝܬ، ܝܥܢܝ ܫܪܝ ܠܗ ܐܝܐ ܪܢܝܐܝܬ. ܐܝܬܠܢ ܢܘܢ ܦܠܚ 6، ܫܘܐ 0، ܡܢܝܢܐ 26. ܠܐܟܐ ܒܐܡܪܐ ܝܠܗ ܛܠܢ ܐܝܢܝ ܡܢܝܢܐ ܡܦܠܚܚ ܠܗ ܠ6 ܦܠܛܐ ܠܢ 0، ܡܢܝܢܐ 26 ܡܢ 10. ܠܐ ܢܫܚ ܓܘ ܦܠܛܐ ܐܝܬܠܢ ܦܪܘܫܐ، ܝܥܢܝ ܠܐܟܐ ܫܘܦܐ ܕܢܘܢ أكيد ܐܝܬ ܚܕ ܡܢܝܢܐ ܐܝܒܗ ܦܪܘܫܐ. ܐܝܬ ܚܕ ܡܢܝܢܐ ܐܝܒܗ ܦܪܘܫܐ، ܝܢ ܡܨܚ ܒܚܕܐ ܐܘܪܚܐ ܐܚܪܬܐ ܩܕ ܡܦܠܛܚ ܠܗ ܫܘܝܘܬܐ ܕܢܘܢ، ܡܦܠܚܚ ܥܘܦܦܐ. ܩܡܘܕܝ ܥܘܦܦܐ؟ ܣܒܒ ܠܐܟܐ ܐܝܬܠܢ ܦܠܝܓܘܬܐ، ܡܨܚ ܡܫܚܠܦܚ ܠܗ ܥܒܕܚ ܠܗ ܥܘܦܦܐ، ܦܝܫܐ 6 ܒܝܬ 6 ܡܢ 10. ܦܝܫܐ 6 ܒܝܬ 6 ܡܢ 10. 6 ܒܝܬ 6 ܡܢ 10. ܘܫܘܐ، ܕܪܫܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܐܚܢܝ ܥܘܦܦܐ ܕܡܢܝܢܐ ܥܣܝܪܝܐ. ܥܘܦܦܐ ܕܡܢܝܢܐ ܥܣܝܪܝܐ ܫܩܠ ܗܘܐ ܠܢ، ܐܡܝܪܢ ܓܘ ܥܘܦܦܐ ܕܡܢܝܢܐ ܥܣܝܪܝܐ ܦܪܘܫܐ ܫܩܠܚ ܠܗ، ܦܪܩܚ ܡܢ ܦܪܘܫܐ. ܝܥܢܝ ܦܝܫܐ ܠܢ ܠܐܟܐ 6. 6 ܒܝܬ 6، 36. ܚܪܬܐ ܡܘ ܒܥܒܕܚ؟ ܦܪܘܫܐ ܡܕܥܪܚ ܠܗ ܒܫܘܦܐ ܕܝܗ. ܦܪܘܫܐ ܕܐܟܝ ܫܩܝܠ ܠܗ ܡܐܟܐ ܡܕܥܪܚ ܠܗ ܒܫܘܦܐ ܕܝܗ. ܠܐܟܐ ܐܝܬ ܚܕ ܡܢܝܢܐ ܩܡ ܦܪܘܫܐ، ܡܢܚ ܚܕ، ܡܬܚ ܠܗ ܦܪܘܫܐ، ܦܝܫܠܗ ܬܠܬܐ ܡܢܝܢܐ 26. ܬܠܬܐ ܡܢܝܢܐ 26. ܝܥܢܝ ܫܘܦܐ ܕܢܘܢ، ܢܘܢ ܫܘܐ ܬܠܬܐ ܡܢܝܢܐ 26. ܘܗܕܟ ܝܐܡܪܚ ܬܠܬܐ ܡܢܝܢܐ 26 ܦܠܚ 6 ܫܘܐ 0، ܡܢܝܢܐ 26. ܐܢ ܒܥܝܚ ܕܝܕܥܚ ܐܘܐ ܦܘܢܝܐ ܝܠܗ 12، ܝܥܢܝ ܩܕ ܡܐܟܕܚ ܡܢ ܕܝܗ، ܝܥܒܕܚ ܫܪܪ، ܒܐܡܪܢ ܬܠܬܐ ܘܐܫܬܐ ܦܠܚ ܐܫܬܐ. ܬܠܬܐ ܦܠܚ ܐܫܬܐ ܠܐ ܗܘܝܐ، ܨܝܦܪ ܡܛܐ ܠܝ ܠܦܪܘܫܐ، ܡܣܩܢܗ، ܦܝܫܠܗ 36 ܦܠܚ ܐܫܬܐ، ܐܫܬܐ ܘܐܫܬܐ ܒܬ ܐܫܬܐ، 36. ܝܥܢܝ ܦܘܢܝܐ ܝܠܗ ܬܪܝܨܐ. ܢܘܢ ܫܘܐ ܬܠܬܐ ܡܢܝܢܐ ܬܪܝܨܐ ܘܐܫܬܐ. ܗܕܝܐ ܡܨܝܬܘܢ ܦܬܚܝܬܘܢ ܟܬܒܐ ܦܬܐ ܕ47، ܐܝܬܠܢ ܕܘܪܫܐ ܡܨܘܒܐ. ܕܘܪܫܐ ܡܨܘܒܐ. ܐܫܟܚ ܫܘܝܘܬܐ ܕܟܠ ܟܡܝܘܬܐ. ܬܠܬܐ. ܡܝܡ ܝܬܝܪ ܬܠܬܐ ܘܐܪܒܥܐ ܡܢ 10. ܡܝܡ ܫܘܐ ܬܡܢܝܐ ܘܬܠܬܐ. ܬܠܬܐ ܐܢܫܘܬܘܢ ܝܠܘܦܢ ܚܒܝܒ̈ܐ، ܐܚܢܝ ܐܡܝܪ ܗܘܐ ܠܢ، ܐܝܡܢ ܕܡܠܘܐܐ ܕܟܡܝܘܬܐ. ܐܡܝܪܢ ܟܡܝܘܬܐ ܝܠܗ ܟܡܝܘܬܐ ܡܢܝܢܝܬܐ ܘܟܡܝܘܬܐ ܓܒܪܝܬܐ. ܐܝܐ ܝܠܗ ܟܡܝܘܬܐ ܓܒܪܝܬܐ، ܐܝܬܠܢ ܡܫܚܠܦܢܐ، ܐܝܬܠܢ ܪܡܙܐ ܕܥܡܠܝܬܐ، ܘܐܝܬܠܢ ܡܢܝܢܐ. ܘܚܕ ܡܢܕܝ ܐܚܪܢܐ، ܟܡܝܘܬܐ ܡܢܝܢܝܬܐ، ܝܥܢܝ ܟܡܝܘܬܐ ܠܐ ܚܒܫܐ ܠܪܡܙܐ ܕܫܘܐ. ܠܐ ܚܒܫܐ ܠܪܡܙܐ ܕܫܘܐ. ܠܐܟܐ ܡܫܚܠܦܢܐ ܝܠܗ ܬܡܢܝܐ ܘܬܠܬܐ، ܡܬܚ ܠܗ ܫܘܦܐ ܕܝܗ، ܬܡܢܝܐ ܘܬܠܬܐ ܝܬܝܪ ܬܠܬܐ ܘܐܪܒܥܐ. ܐܟܐ ܡܢ 10، ܐܟܐ ܡܢ 10، ܪܒܐ ܣܢܝܐ ܒܥܒܕܚ ܠܗ ܟܘܢܫܐ، ܬܠܬܐ ܝܬܝܪ ܐܪܒܥܐ ܫܒܥܐ، ܡܛܐ ܠܢ ܦܪܘܫܐ، ܬܡܢܝܐ ܝܬܝܪ ܬܠܬܐ، 11. 11.7 ܡܢ 10. 11.7 ܡܢ 10. ܝܙܚ ܕܐܪܒܥܐ. ܚܕ ܘܐܫܬܐ ܡܢ 10 ܦܠܚ ܒܝܬ. ܚܙܚ ܒܝܬ ܟܡܐ ܝܠܗ ܗܝܠܠܐ ܛܠܢ. ܒܝܬ ܫܘܐ ܨܝܦܪ ܡܢܝܢܐ ܬܪܝܨܐ ܘܐܪܒܥܐ. ܡܚܕܘܬܘܢ ܣܝ ܝܠܘܦܢ ܚܒܝܒ̈ܐ، ܠܐܟܐ ܐܝܬܠܢ ܦܠܝܓܘܬܐ. ܟܡܝܘܬܐ ܝܠܗ ܦܠܝܓܘܬܐ. ܡܫܚܠܦܢܐ ܝܠܗ ܨܝܦܪ ܡܢܝܢܐ ܬܪܝܨܐ ܘܐܪܒܥܐ. ܡܐܟ ܕܐܡܝܪܝ ܩܐܠܘܟܘܢ، ܦܠܝܓܘܬܐ ܕܡܢܝܢ̈ܐ ܥܣܝܪ̈ܝܐ ܝܥܒܕܚ ܠܗ ܒܐܘܪܚܐ ܪܚܬܐ، ܝܥܒܕܚ ܠܗ ܒܐܘܪܚܐ ܪܚܬܐ، ܝܢ ܗܪ ܗܕܟܐ ܪܢܝܐܝܬ، ܝܢ ܪܢܝܐܝܬ. ܡܨܢ ܝܡܪܢ، ܐܘܐ ܡܢܝܢܐ ܠܙܡ ܫܩܠ ܦܪܘܫܐ، ܦܠܝܓ ܥܠܗ. ܐܡܝܪܝ ܩܐܠܘܟܘܢ، ܓܘ ܦܠܝܓܘܬܐ ܕܡܢܝܢ̈ܐ ܥܣܝܪ̈ܝܐ، ܦܠܝܓ ܥܠܗ ܫܩܠ ܦܪܘܫܐ، ܐܢ ܫܩܠܢ ܦܪܘܫܐ، ܦܝܫܐ ܐܪܒܥܐ. ܦܝܫܐ ܐܪܒܥܐ. ܚܪܬܐ، ܐܘܐ ܦܪܘܫܐ ܡܓܘܓܢ ܠܐܝܕܐ ܕܝܡܝܢܐ، ܒܐܬܐ ܠܐܟܐ. ܦܝܫܐ 16. ܦܝܫܐ 16. 16 ܦܠܚ ܐܪܒܥܐ، ܐܪܒܥܐ ܘܐܪܒܥܐ، ܒܬ ܐܪܒܥܐ، 16. ܘܦܠܛܐ ܝܠܗ ܐܪܒܥܐ. ܒܠܟܐ ܪܒܐ ܝܠܘܦ̈ܐ ܒܩܪܝ: ܪܒܝ، ܐܘܐ ܦܪܘܫܐ ܩܡܘܕܝ ܠܐ ܡܘܣܩ ܠܢ ܠܐܟܐ؟ ܐܦܢ ܡܣܩܚ ܠܗ، ܐܦܢ ܡܣܩܚ ܠܗ ܝܠܘܦ̈ܢ ܚܒܝܒ̈ܐ، ܐܦܢ ܡܣܩܢ ܠܗ، ܦܝܫܐ ܐܪܒܥܐ، ܘܠܐܟܐ ܐܝܢܐ ܗܪ ܣܝܦܪܐ، ܘܐܘܐ ܗܪ ܒܩܪܢ ܠܗ ܐܪܒܥܐ. ܐܪܒܥܐ ܡܢܝܢܐ ܬܪܝܨܐ، ܒܣ ܠܝܬ ܠܝ ܡܢܘ̈ܬܐ. ܡܢ ܗܕܟ ܠܐܟܐ ܐܝܡܢ ܕܝܠܗ ܦܪܩܐ ܦܠܝܓܘܬܐ ܘܠܐ ܝܘܚ ܣܢܝܩܐ ܕܡܣܩܚ ܠܗ ܦܪܘܫܐ، ܠܐ ܡܣܩܚ ܠܗ، ܫܒܩܚ ܠܗ. ܦܝܫܐ ܐܪܒܥܐ. ܐܝܬܠܢ ܚܕ ܛܘܦܣܐ ܐܚܪܢܐ، ܝܐܙܚ ܠܗ ܕ7، ܒܐܡܪܐ ܝܠܗ: ܫܪܝ ܟܠ ܬܩܘܠܬܐ ܕܡܦܠܚܬܐ ܕܚܘܫܒܢܐ ܪܢܝܝܐ. ܫܪܝ ܟܠ ܬܩܘܠܬܐ ܘܡܦܠܚܬܐ ܕܚܘܫܒܢܐ ܪܢܝܝܐ. ܪܢܝܝܐ. ܝܥܢܝ ܐܢܝ ܫܪܚ ܠܗ ܪܢܝܐܝܬ. ܫܪܚ ܠܗ ܪܢܝܐܝܬ. ܐܝܬܠܢ ܕ6. ܐܪܒܥܐ ܘܬܡܢܝܐ، ܦܠܚ ܟܦ، ܫܘܐ ܬܡܢܝܐ. ܠܐܟܐ ܒܐܡܪܐ ܝܠܗ ܩܐܠܢ ܐܪܒܥܐ ܘܬܡܢܝܐ ܡܢ 10، ܦܠܚ ܟܦ، ܫܘܐ ܬܡܢܝܐ. زين، ܠܐܟܐ ܐܢܐ ܡܘܕܝ ܡܬܢ ܫܘܦܐ ܕܟܦ ܩܕ ܦܠܛܐ ܠܝ، ܩܕ ܦܠܛܐ ܠܝ ܬܡܢܝܐ؟ ܠܐܟܐ ܐܝܬܠܢ ܬܪܝ ܐܘܪ̈ܚܬܐ، ܝܠܗ ܐܘܪܚܐ ܕܦܠܚ، ܚܪܬܐ ܡܩܠܒܢܗ ܐܘܪܚܐ ܕܒܝܬ، ܣܒܒ ܗܦܟܐ ܕܦܠܚ ܝܠܗ ܒܝܬ ܘܠܐ ܢܫܘܬܘܢ ܐܪܒܥܐ ܘܬܡܢܝܐ ܥܠ ܟܦ، ܝܥܢܝ ܡܥܢܝܐ ܕܝܗ ܦܠܚ ܟܦ، ܦܠܚ ܟܦ، ܘܦܠܛܐ ܠܢ ܫܘܦܐ ܕܟܦ ܣܝܦܪ ܡܢܝܢܐ ܬܪܝܨܐ ܘܐܫܬܐ. ܣܝܦܪ ܡܢܝܢܐ ܬܪܝܨܐ ܘܐܫܬܐ. ܐܢ ܝܬܢ ܝܥܒܕܢܗ ܒܝܬ، ܐܢ ܝܬܢ ܝܥܒܕܢܗ ܒܝܬ، ܒܐܡܪܢ ܬܡܢܝܐ ܒܝܬ ܐܫܬܐ ܦܝܫܐ 48. 48. ܠܐܟܐ ܐܝܬܠܢ ܐܫܬܐ، ܚܕ ܡܢܝܢܐ ܩܕܡ ܦܪܘܫܐ، ܡܢܢܗ ܐܪܒܥܐ ܡܢܝܢܐ ܬܪܝܨܐ ܘܬܡܢܝܐ. ܐܪܒܥܐ ܡܢܝܢܐ ܬܪܝܨܐ ܘܬܡܢܝܐ. ܐܢܝ ܟܠܝܗܝ ܒܥܒܕܐ ܪܢܝܐܝܬ. ܐܙܠܚ ܠܚܕ ܫܘܐܠܐ ܐܚܪܢܐ. ܬܡܢܝܐ، ܬܠܬܐ ܒܝܬ ܦܐ ܫܘܐ 21 ܘܬܫܥܐ. ܬܠܬܐ ܒܝܬ ܦܐ ܫܘܐ 21 ܘܬܫܥܐ. ܪܒܐ ܨܦܝܝ. ܡܬܚܡܢܢ ܐܢܐ ܗܘܠܐ ܦܠܛ ܠܝ 21 ܘܬܫܥܐ ܘܐܝܬܠܢ ܦܪܘܫܐ. ܡܘܕܝ ܡܬܢ ܫܘܦܐ ܕܦܐ؟ ܡܘܕܝ ܡܬܢ؟ ܝܥܢܝ ܥܒܕܢ ܦܠܚ، ܥܒܕܢ ܦܠܚ 21 ܦܠܚ ܬܠܬܐ، ܫܒܥܐ. ܐܝܟܐ ܡܛܐ ܠܝ؟ ܠܦܪܘܫܐ. ܐܣܚ ܦܪܘܫܐ ܘܬܫܥܐ ܦܠܚ ܫܒܥܐ ܝܠܗ ܬܠܬܐ. ܝܠܗ ܬܠܬܐ. ܐܢ ܝܬܢ ܥܒܕܢ ܗܦܟܐ ܕܝܗ ܒܝܬ ܬܠܬܐ ܒܬܠܬܐ ܬܫܥܐ، ܫܒܥܐ ܒܬܠܬܐ 21، ܘܚܕ ܡܢܝܢܐ ܩܡ ܦܪܘܫܐ، ܚܕ ܡܢܝܢܐ ܩܡ ܦܪܘܫܐ، ܡܬܢ ܠܗ ܦܪܘܫܐ. ܝܥܢܝ ܦܐ ܦܝܫܐ ܫܒܥܐ ܡܢܝܢܐ ܬܪܝܨܐ ܘܬܠܬܐ. ܝܠܘܦܢ ܚܒܝܒ̈ܐ، ܐܗܐ ܡܠܘܐܐ ܐܝܬܠܢ ܕܘܪܫܐ ܪܒܐ ܘܥܕܢܐ ܠܐ ܝܠܗ ܡܠܝܢܬܐ ܩܐ ܫܪܝܬܐ ܕܟܠܝܗܝ. ܐܕܝܐ ܐܙܚ ܫܩܠܚ ܚܕ ܡܠܘܐܐ ܐܚܪܢܐ ܝܠܗ ܓܘ ܦܬܐ ܕ57، ܡܫܘܚܝܬ̈ܐ ܕܡܨܛܠܝܢܘܬܐ ܩܢܛܪܘܢܝܬܐ. ܡܠܘܐܐ ܚܕܬܐ. ܡܫܘܚܝܬ̈ܐ ܡܨܛܠܝܢܘܬܐ ܩܢܛܪܘܢܝܬܐ. طبعا ܐܝܬܠܢ ܚܫܚܬܐ ܓܘ ܕܐܗܐ ܡܠܘܐܐ. ܐܝܬܠܢ ܡܨܥܝܐ ܘܐܝܬܠܢ ܡܨܥܐ ܘܐܝܬܠܢ ܪܗܝܛܐ ܘܐܝܬܠܢ ܡܬܚܐ. ܡܘܕܝ ܒܝܠܦܚ ܡܢ ܕܐܗܐ ܡܠܘܐܐ ܝܠܘܦܢ ܚܒܝܒ̈ܐ؟ ܐܗܐ ܡܠܘܐܐ ܡܘܕܝ ܝܠܗ ܡܠܘܦܐ ܠܢ؟ ܒܐܡܪܐ ܕܐܟܝ ܒܡܫܟܚܬ ܡܨܥܝܐ ܘܡܨܥܐ ܘܪܗܝܛܐ ܘܡܬܚܐ ܠܟܢܘܫܬܐ ܕܝܗܝܘܬܐ ܘܦܣܩܬ ܡܝܬܪܐ ܒܝܢܝܗܝ ܠܛܦܣܢܬܐ ܕܝܗܝܘܬܐ. ܠܐܟܐ ܡܢܕܝ ܩܕܡܝܐ ܠܐܙܡ ܝܕܥܚ ܐܢܝ ܚܫܚܬ̈ܐ ܚܕܬ̈ܐ، ܡܨܥܝܐ، ܡܨܥܐ، ܪܗܝܛܐ، ܡܬܚܐ ܡܘܕܝ ܝܢܐ. ܡܨܥܐ ܝܠܗ ܟܘܢܫܐ ܕܝܗܝܘܬܐ ܦܠܝܓܐ ܥܠ ܡܢܝܢܝܗܝ. ܡܨܥܐ ܟܘܢܫܐ ܕܝܗܝܘܬܐ، ܝܥܢܝ ܐܢ ܡܢܝܢ̈ܐ ܕܝܢܐ ܗܝܠܠܝܗܝ، ܦܠܝܓܐ ܥܠܝܗܝ، ܥܠ ܡܢܝܢܝܗܝ. ܡܨܥܐ ܝܠܗ ܡܢܝܢܐ ܕܢܦܠ ܦܠܓܐ ܕܟܢܘܫܬܐ ܡܢ ܡܢܝܢ̈ܐ، ܝܥܢܝ ܐܢ ܐܝܬܠܢ ܟܢܘܫܬܐ ܕܡܢܝܢ̈ܐ، ܡܨܥܐ ܐܝܢܝ ܝܠܗ؟ ܝܠܗ ܕܢܦܠ ܓܘ ܦܠܓܝܗܝ ܙܕܝܪ̈ܐ ܡܢ ܪܒܐ ܠܙܥܘܪܐ ܐܘ ܡܢ ܙܥܘܪܐ ܠܪܒܐ. ܝܥܢܝ ܐܝܡܢ ܕܝܬܢ ܡܦܠܛܢ ܡܨܥܐ، ܠܐܙܡ ܡܢܝܢ̈ܐ ܣܕܪܢܝܗܝ ܡܢ ܙܥܘܪܐ ܠܓܘܪܐ ܝܢ ܡܢ ܓܘܪܐ ܠܙܥܘܪܐ. ܐܝܬܠܢ ܪܗܝܛܐ، ܪܗܝܛܐ ܝܠܗ ܐܣܛܘܟܣܐ ܕܦܐܫ ܬܢܝܐ ܓܘ ܟܢܘܫܬܐ. ܝܥܢܝ مثلا ܐܝܬܠܢ ܚܕܐ ܟܢܘܫܬܐ ܡܢ ܐܫܬܐ ܡܢܝܢ̈ܐ، ܬܪܝ ܡܢ ܕܐܢ ܡܢܝܢ̈ܐ ܝܢܐ ܬܢܝܐ. ܝܥܢܝ ܐܝܬܠܢ 10 ܘ10 ܓܘ ܕܐܢ ܡܢܝܢ̈ܐ، 10 ܦܐܫ ܪܗܝܛܐ. ܐܘ ܐܣܛܘܟܣܐ ܦܐܫ ܬܢܝܐ ܬܪܝ ܓܗ̈ܐ ܝܢ ܬܠܬܐ. ܘܐܝܬܠܢ ܐܘ ܐܚܪܝܐ ܡܬܚܐ، ܡܬܚܐ ܡܘܕܝ ܝܠܗ؟ ܝܠܗ ܦܘܪܫܢܐ ܒܝܠ ܪܒ ܡܢܝܢܐ ܘܙܥܘܪ ܡܢܝܢܐ. ܡܬܚܐ ܝܠܗ ܦܘܪܫܢܐ ܒܝܠ ܪܒ ܡܢܝܢܐ ܘܙܥܘܪ ܡܢܝܢܐ. ܐܕܝܐ ܒܐܙܚ ܠܚܕܟܡܐ ܛܘܦܣ̈ܐ ܡܢ ܕܐܗܐ ܡܠܘܐܐ. ܠܐܟܐ ܐܝܬܠܢ ܗܘܠܗ ܒܐܡܪܐ، ܪܡܘܬܐ ܕܚܕܟܡܐ ܡܕܝܢܬ̈ܐ ܐܣܝ̈ܐ ܠܐܟܐ ܟܣܠܢ ܓܘ ܐܩܠܝܡܐ، ܪܡܘܬܝܗܝ ܡܢ ܫܛܚܐ ܕܡܝ̈ܐ. ܪܡܘܬܝܗܝ ܡܢ ܫܛܚܐ ܕܡܝ̈ܐ ܠܚܕܟܡܐ ܡܕܝܢܬ̈ܐ. ܟܡܐ ܝܢܐ ܪܡܢ̈ܐ ܡܢ ܫܛܚܐ ܕܡܝ̈ܐ. ܗܝܠܠܢ ܝܠܗ ܪܡܘܬܐ ܒܡܬܪ̈ܐ. ܝܥܢܝ ܕܝܗ ܐܝܬܠܢ ܐܪܒܝܠ ܝܠܗ 410، ܕܗܘܟ ܝܠܗ 580، ܣܠܝܡܢܝܐ ܝܠܗ 860، ܘܐܝܬܠܢ ܟܪܟܘܟ ܝܠܗ 340، ܘܐܝܬܠܢ ܢܝܢܘܐ 240. ܠܐ ܢܫܘܬܘܢ ܐܢܝ ܕܪ̈ܓܐ ܝܢܐ ܒܡܬܪ̈ܐ. ܒܐܡܪܐ ܝܠܗ ܪܡܘܬܐ ܕܐܢܝ ܡܕܝܢܬ̈ܐ ܒܡܬܪ̈ܐ ܡܢ ܫܛܚܐ ܕܡܝ̈ܐ. ܡܢ ܫܛܚܐ ܕܡܝ̈ܐ. ܡܘܕܝ ܝܠܗ ܛܠܒܐ ܡܢܢ ܓܘ ܕܐܗܐ ܛܘܦܣܐ؟ ܛܠܒܐ ܝܠܗ ܡܢܢ ܡܦܠܛܚ ܩܕܡܝܐ ܡܨܥܝܐ. ܡܦܠܛܚ ܡܨܥܝܐ. ܩܕܡܝܐ ܡܦܠܛܚ ܡܨܥܝܐ. ܡܨܥܝܐ ܡܘܕܝ ܝܠܗ؟ ܒܐܡܪܐ ܝܠܗ ܐܢܝ ܚܡܫܐ ܡܢܝܢ̈ܐ، ܐܢܝ ܚܡܫܐ ܡܢܝܢ̈ܐ ܝܥܒܕܚ ܠܗܝ ܟܘܢܫܐ. ܝܥܒܕܚ ܠܗܝ ܟܘܢܫܐ. ܐܝܡܢ ܕܐܬܢ ܝܥܒܕܢ ܠܗܝ ܟܘܢܫܐ، ܝܠܘܦܢ ܚܒܝܒ̈ܐ، ܐܘܐ ܓܘ ܡܨܥܐ ܛܠܒܐ ܝܠܗ ܡܢܢ ܡܢ ܙܥܘܪܐ ܠܓܘܪܐ، ܐܢܐ ܐܦ ܓܘ ܡܨܥܝܐ ܐܝܡܢ ܕܝܥܒܕܢ ܠܗܝ ܟܘܢܫܐ، ܗܪ ܡܠܚ ܡܢܝܗܝ ܡܢ ܙܥܘܪܐ ܠܓܘܪܐ، ܐܝܬܠܢ 240 ܝܬܝܪ 340 ܝܬܝܪ 410 ܝܬܝܪ 580 ܝܬܝܪ 860. طبعا ܠܐܟܐ ܥܒܝܕܝ ܠܝ ܡܢ ܙܥܘܪܐ ܠܓܘܪܐ، ܥܒܝܕܝ ܠܝ ܟܘܢܫܐ ܙܝܓ. ܠܐܟܐ ܐܢ ܐܬܢ ܝܥܒܕܢ ܠܗܝ ܟܘܢܫܐ، ܦܠܛܐ ܝܠܗ 2430. 2430. ܐܝܐ ܟܘܢܫܝܗܝ ܦܠܛܐ ܝܠܗ 2430. ܐܬܢ ܕܝܗ، ܐܘܐ ܟܘܢܫܐ ܡܘ ܒܥܒܕܢ ܒܝܗ ܕܝܗ؟ ܝܥܒܕܢ ܠܗ ܦܠܚ. ܦܠܚ ܟܡܐ؟ ܝܥܒܕܢ ܠܗ ܦܠܚ ܟܡܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܝܥܒܕܢ ܠܗ ܦܠܚ ܚܡܫܐ. ܚܙܚ ܟܡܐ ܝܢܐ ܓܘ ܟܢܘܫܬܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܝܥܒܕܢ ܠܗ ܦܠܚ ܚܡܫܐ ܘܦܠܛܐ ܠܝ 486. 486. ܐܘܐ ܝܠܗ ܡܨܥܝܐ. ܐܘܐ ܝܠܗ ܡܨܥܝܐ. ܚܪܬܐ، ܐܝܬܠܝ ܡܨܥܐ، ܡܨܥܐ ܒܐܡܪܐ ܝܠܗ ܥܒܕ ܠܗ ܡܢ ܙܥܘܪܐ ܠܓܘܪܐ ܘܐܬܢܦܠ ܓܘ ܦܠܓܐ، ܐܘܐ ܝܠܗ ܡܨܥܐ. ܡܢ ܙܥܘܪܐ ܠܓܘܪܐ ܗܘܢ ܥܒܝܕ ܠܗ. ܐܘܐ ܝܠܗ ܓܘ ܦܠܓܐ. ܬܪܝ ܡܐܟܐ، ܬܪܝ ܡܐܟܐ، ܐܘܐ ܝܠܗ ܓܘ ܦܠܓܐ، ܡܨܥܐ ܫܘܐ 410. ܐܘܐ ܝܠܗ ܡܨܥܐ. ܕܝܗ ܒܝܬܢ ܪܗܝܛܐ، ܪܗܝܛܐ ܐܝܬܠܝ ܐܘ ܡܢܝܢܐ ܕܝܠܗ ܬܢܝܐ، ܐܘ ܡܢܝܢܐ ܕܝܠܗ ܬܢܝܐ. ܝܥܢܝ ܗܘܠܗ ܡܟܘܪܪܐ. زين، ܐܝܬܠܝ ܡܢܝܢܐ ܡܟܘܪܪܐ ܠܐܟܐ؟ ܠܝܬܠܝ. ܪܗܝܛܐ ܠܝܬ. ܝܙܢ ܠܡܬܚܐ. ܡܬܚܐ، ܐܘ ܡܢܝܢܐ ܒܘܫ ܓܘܪܐ ܒܨܪ ܡܢܝܢܐ ܒܘܫ ܙܥܘܪܐ. 0 ܒܨܪ 0، 6 ܒܨܪ 2، 4 2، ܘ8 ܒܨܪ 2، 6. ܐܘܐ ܦܐܫ 620، ܐܘܐ ܦܐܫ ܡܬܚܐ. ܐܘܐ ܦܐܫ ܡܬܚܐ. ܕܝܐ ܐܙܠܚ ܠܚܕ ܛܘܦܣܐ ܐܚܪܢܐ، ܝܠܘܦ̈ܢ ܚܒܝܒ̈ܐ. ܠܐܟܐ ܐܝܬܠܢ ܐܝܐ ܟܢܘܫܬܐ ܡܢ ܝܗܝܘܬܐ، 6، 5، 2، 2، 4. ܘܠܗ ܝܠܢ ܐܝܐ ܟܢܘܫܬܐ. ܒܥܝ ܡܢܢ ܡܨܥܝܐ، ܡܨܥܐ، ܪܗܝܛܐ، ܡܬܚܐ. ܡܨܥܝܐ، ܡܢܕܝ ܩܕܡܝܐ، ܐܬܢ ܝܗܒܢ ܝܬܝܪ، 2 ܝܬܝܪ، 2 ܝܬܝܪ، 4 ܝܬܝܪ، 5 ܝܬܝܪ، 6. ܥܒܝܕܝ ܠܝ ܡܢ ܙܥܘܪܐ ܠܓܘܪܐ، ܘܝܗܒܢ ܝܬܝܪ، 2، 2، 4، 8، 13، 19. ܫܘܐ 19. ܐܝܐ 19 ܝܗܒܢ ܦܠܚ 1، 2، 3، 4، 5. 19 ܦܠܚ 5، ܘܫܘܐ ܠܝ ܬܠܬܐ ܡܢܝܢܐ ܬܪܝܨܐ ܘ8. ܬܠܬܐ ܡܢܝܢܐ ܬܪܝܨܐ ܘ8. ܕܝܐ ܐܬܢ ܡܦܠܛܢ ܡܨܥܐ. ܡܨܥܐ. 2، 2، 4، 5، 6. ܚܙܢ ܐܝܢܝ ܝܠܗ ܓܘ ܦܠܓܐ. ܐܝܐ ܡܐܟܐ، ܐܝܐ ܡܐܟܐ، 4 ܦܝܫܠܗ ܓܢܗ ܕܝܗ. ܡܨܥܐ ܦܐܫ 4. ܡܨܥܐ ܦܝܫܠܗ 4، ܘܕܝܐ ܐܝܬܠܝ ܪܗܝܛܐ، ܫܘܐ ܪܗܝܛܐ، ܗܘ ܡܢܝܢܐ ܕܝܠܗ ܬܢܝܐ ܪܒܐ ܝܠܗ 2. ܘܡܬܚܐ، ܗܘ ܡܢܝܢܐ ܓܘܪܐ، 6، ܒܨܪ ܡܢܝܢܐ ܗܘ ܙܥܘܪܐ، 2، ܫܘܐ 4. ܐܦ ܡܬܚܐ ܦܝܫܠܗ 4. ܘܗܠ ܠܐܟܐ ܝܠܘܦ̈ܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ، ܗܠ ܬܦܩܚ ܚܕ ܕܪܫܐ ܐܚܪܢܐ، ܦܘܫܘܢ ܒܫܝܢܐ.